ܐܟܝܬܘ ܝܗܘܐ ܙܘܝܚܐ ܕܝܘܡܐ ܕܚܝܘܬܐ ܟܝܢܝܬܐ ܘܪܘܚܢܝܬܐ ܕܐܫܘܪ̈ܝܐ ܩܕܝܡ̈ܐ ܝܢ ܩܕܡܝ̈ܐ. ܟܝܢܐ ܡܩܝܘܡܐ ܝܠܗ ܘܐܗܐ ܗܘܝܐ ܝܠܗ ܪܡܙܐ ܕܫܪܝܬܐ ܕܫܢܬܐ ܚܕܬܐ ܕܐܫܘܪ̈ܝܐ. ܒܕܐܗܐ ܥܕܢܐ ܐܒܗ̈ܬܢ ܟܐ ܙܝܚܝ ܗܘܘ ܐܟܝܬܘ ܓܘ ܟܠ ܡܕܝܢܬ̈ܐ ܓܘ ܐܬܪܐ ܕܐܬܘܪ، ܡܢ ܒܒܠ ܗܠ ܢܝܢܘܐ. ܐܟܝܬܘ ܡܥܢܝܐ ܝܠܗ ܒܢܝ ܚܝܘܬܐ ܥܠ ܐܪܥܐ. ܒܝܬ ܐܟܝܬܘ ܡܥܢܝܐ ܝܠܗ ܒܝܬܐ ܕܒܢܝܬܐ ܕܚܝܘܬܐ ܥܠ ܐܪܥܐ. ܡܢ ܕܐܗܐ ܬܫܥܝܬܐ ܫܪܘܝܐ ܝܢܐ ܪܙܐ ܪܝܙܐ ܟܠ ܕܘܢܝܐ، Rite of Spring، ܩܕ ܟܠ ܙܝܘܚܐ ܝܢܐ ܒܦܨܠܐ ܦܪܝܫܐ ܡܬܝܒܐ. ܐܫܘܪ̈ܝܐ ܟܐ ܙܝܚܝ ܗܘܘ ܠܐܟܝܬܘ ܒ12 ܝܘܡܢ̈ܐ. ܝܘܡܐ ܩܕܡܝܐ ܕ1 ܒܢܝܣܢ، ܐܫܘܪ̈ܝܐ ܟܐ ܫܪܝ ܗܘܘ ܒܨܠܘܬܐ ܘܦܪܦܠܝܬܐ ܩܐ ܐܠܗܐ. ܟܐ ܫܟܪܝ ܗܘܘ ܠܐܠܗܐ ܩܕ ܚܕܐ ܓܗܐ ܐܚܪܬܐ ܚܕܘܬܐ ܝܠܗ ܟܝܢܐ ܕܚܝܘܬܐ ܐܪܥܢܝܬܐ. ܚܪܬܐ ܟܐ ܐܟܠܝ ܗܘܘ، ܫܬܝ ܗܘܘ، ܪܩܕܝ ܗܘܘ ܘܙܡܪܝ ܗܘܘ. ܝܘܡܐ ܬܪܝܢܐ، ܟܗܢܐ ܟܐ ܨܠܝ ܗܘܘ ܨܠܘܬܐ ܩܕ ܐܠܗܐ ܒܪܟ ܗܘܐ ܠܗ ܘܒܪܟ ܗܘܐ ܐܘܡܬܗ ܘܐܬܪܗ، ܘܗܕܟܐ ܒܐܡܪ ܗܘܐ: ܝܐ ܐܠܗܐ ܕܠܐ ܡܚܙܝܢܐ، ܠܐ ܡܬܚܙܝܢܐ، ܐܠܗܐ ܕܡܠܟܐ ܕܫܦܩܬ، ܐܠܗܐ ܕܐܠܗ̈ܐ، ܗܘ ܒܪܐ ܠܗ ܦܘܪܩܢܐ، ܐܠܗܐ ܕܡܠܟ̈ܐ، ܒܗܪܐ ܕܒܪܢܫܐ، ܒܙܩ ܠܘܟ ܠܟܠ ܚܕ ܠܕܥܬܝܕܗ. ܝܐ ܐܠܗܐ، ܫܡܝܐ ܦܬܝܚܐ ܐܢܝ ܝܢܐ ܓܘܫܡܘܟ، ܒܝܕ ܪܡܢܘܟ ܟܐ ܫܩܠܬ ܠܙܪܒܢܐ، ܒܝܕ ܓܫܩܬܘܟ ܟܐ ܝܗܒܬ ܠܗܘܢ ܫܦܩܬܘܟ، ܟܐ ܡܘܕܬ ܕܚܙܝ ܠܒܪܐ. ܗܘ ܕܦܩܕ ܠܗ ܒܘܪܟܬܐ، ܗܘ ܕܡܘܩܡ ܠܗ ܒܐܝܕܗ ܢܦܝܠܐ، ܘܕܪܚܡ ܠܐܬܘܪ، ܘܝܗܒܠ ܚܐܪܘܬܐ ܩܬܝܗܝ ܕܚܝܝ ܓܘ ܐܬܘܪ ܐܢܝ ܢܛܘܪܘܟ. ܝܘܡܐ ܬܠܝܬܝܐ ܡܠܟܐ ܒܐܙܠ ܗܘܐ ܠܣܦܪ ܩܐ ܡܕܝܢܬܐ ܩܕ ܡܝܬܝ ܗܘܐ ܩܝܡܬܐ ܕܢܒܘ، ܚܕ ܡܢ ܕܝܠܝܬ̈ܐ ܕܐܠܗܐ ܐܫܘܪ، ܩܕ ܢܒܘ ܝܗܘܐ ܐܠܗܐ ܕܣܦܪܝܘܬܐ. ܬܫܥܝܬܐ ܡܚܙܘܝܐ ܝܠܗ ܐܫܘܪ̈ܝܐ ܢܛܪܝ ܗܘܘ ܠܗ ܣܦܪܝܘܬܐ ܘܝܘܠܦܢܐ. ܝܘܡܐ ܪܒܝܥܝܐ ܩܫܝܫܬܐ ܪܒܬܐ ܒܬ ܗܩܝܐ ܗܘܐ ܠܗ ܐܢܘܡܐ ܐܠܫ ܗܩܝܐ ܕܒܪܝܬܐ ܕܐܫܘܪ̈ܝܐ. ܐܢܘܡܐ ܐܠܫ ܗܩܝܐ ܕܒܪܝܬܐ ܕܐܬܘܪ̈ܝܐ. ܟܕ ܫܡܝܬ̈ܐ ܒܪܘܡܐ ܠܝܬ ܗܘܐ ܠܗܘܢ ܟܘܢܝܐ، ܘܕܘܝܪ̈ܐ ܬܚܬܝ̈ܐ ܠܝܬ ܗܘܐ ܠܗܘܢ ܫܡܐ. ܐܦܣܘ ܗܘ ܥܬܝܩܐ ܕܓܘ ܟܠܗ ܐܬܝ̈ܐ ܘܡܗܘܝܢܐ ܕܟܠܗ، ܡܘܐܡܘ ܘܬܝܡܐ ܕܐܢܝ ܕܒܛܥܢܐ ܝܢܐ ܠܟܠܗ، ܒܚܒܛܐ ܝܗܘܐ ܠܡܝ̈ܐ ܐܝܟ ܕܐܢ ܗܘܝ ܗܘܘ ܚܕ. ܩܕ ܛܠܝ̈ܕܐ ܛܘܠܢ̈ܐ ܠܐ ܝܗܘܘ ܦܝܫܐ ܒܢܝ̈ܐ، ܩܘܒܝ̈ܐ ܛܘܝܪ̈ܐ ܠܐ ܝܗܘܘ ܦܝܫܐ ܩܢܝ̈ܐ. ܐܦ ܚܕ ܡܢ ܐܠܗ̈ܐ ܠܝܬ ܗܘܐ ܠܗ ܐܝܬܘܬܐ، ܩܕ ܫܡܢ̈ܐ ܠܐ ܝܗܘܘ ܦܝܫܐ ܪܫܝܡܐ ܘܠܐ ܚܠܩ̈ܐ ܚܬܝܡ̈ܐ. ܐܠܗ̈ܐ ܐܬܐ ܠܗܘܢ ܠܐܝܬܘܬܐ ܒܓܘܝܗܝ، ܐܠܗܐ ܠܗܡܘ ܘܐܠܗܬܐ ܠܗܡܘ ܐܬܐ ܠܗܘܢ ܠܐܝܬܘܬܐ ܘܩܘܒܠ ܠܗܘܢ ܫܡܐ. ܟܕ ܓܘܪܘܣ ܠܗܘܢ ܒܩܘܡܬܐ ܘܗܘܐ ܠܗܘܢ ܦܫܛܢ̈ܐ، ܐܢܫܪ ܥܡ ܟܫܪ ܐܬܐ ܠܗܘܢ ܠܐܝܬܘܬܐ ܘܒܘܫ ܡܘܙܝܕ ܠܗܘܢ ܡܢܝܗܝ. ܥܒܝܪ ܠܗܘܢ ܝܘܡܢ̈ܐ ܘܡܢܝܢܐ ܕܫܢ̈ܐ. ܐܠܗܐ ܐܢܘ ܒܪܘܢܗ ܦܝܫܠܗ ܒܪܝܐ ܒܨܠܡܐ ܕܐܒܗܬܗ. ܐܠܗܐ ܐܢܫܪ ܥܒܝܕ ܠܗ ܠܒܪܘܢܗ ܒܘܟܪܐ ܠܐܠܗܐ ܐܢܘ ܒܨܠܡܐ ܘܨܘܪܬܐ ܕܓܢܗ. ܐܠܗܐ ܐܢܘ ܦܘܨܠ ܠܗ ܠܢܘܕܝܡܘܬ ܒܕܡܝܘܬܐ ܕܓܢܗ. ܐܠܗܐ ܢܘܕܝܡܘܬ ܫܪܝܪܐܝܬ ܗܘܐ ܠܗ ܙܪܥܐ ܕܐܒܗܬܗ، ܡܠܝܐ ܦܪܡܝܬܐ ܘܗܘܢܐ ܘܚܝܠܐ ܓܘܪܐ. ܪܒܐ ܒܘܫ ܚܝܠܢܐ ܡܢ ܒܒܗ ܐܢܫܪ ܐܝܢܝ ܕܩܡ ܐܨܠ ܠܗ. ܠܝܬ ܗܘܐ ܠܗ ܕܘܡܝܐ ܓܘ ܟܠܗ ܐܠܗ̈ܐ ܕܝܗܘܘ ܐܚܘܢܘ̈ܬܗ. ܚܒܪܘܬܐ ܕܐܠܗ̈ܐ ܦܝܫܠܗ ܡܫܘܬܣܬܐ، ܚܒܝܛܐ ܠܗܘܢ ܥܠ ܬܝܡܬ. ܬܪܘܨܐ ܠܒܐ ܕܬܝܡܬ ܦܝܫܠܗ ܡܘܠܝܨܐ ܒܙܘܡܪܐ ܒܦܪܓܐ ܕܒܝܬܐ ܐܠܗܝܐ. ܐܦܣܘ ܠܐ ܝܗܘܐ ܡܨܝܐ ܠܡܫܠܘܝܐ ܚܕܬܐ، ܫܬܝܩܬܐ ܝܗܘܐ ܬܝܡܬ، ܐܘܪܚܐ ܠܐ ܝܗܘܐ ܛܒܬܐ، ܘܦܘܠܚܢܐ ܠܐ ܝܗܘܐ ܪܕܝܐ ܩܡ ܥܝܢܗ. ܒܐܗܐ ܥܕܢܐ ܐܦܣܘ ܗܨܠܢܐ ܕܟܠܗ ܐܠܗ̈ܐ ܓܘܪ̈ܐ، ܩܘܚ ܠܗ ܪܡܐ ܘܩܪܐ ܠܗ ܠܟܣܠܗ ܠܡܘܐܡܘ، ܦܪܢܣܐ ܕܒܝܬܗ، ܘܗܕܟܐ ܦܘܩܕ ܠܗ: ܝܐ ܡܘܐܡܘ ܦܪܢܣܝ، ܡܪܕܝܢܐ ܕܠܒܝ، ܬܐ ܐܙܠܚ ܠܟܣ ܬܝܡܬ. ܚܫ ܠܗܘܢ ܬܪܘܝܗܝ ܘܬܒ ܠܗܘܢ ܩܡ ܦܬܐ ܕܬܝܡܬ. ܝܘܡܐ ܚܡܝܫܝܐ ܟܠܗ ܐܬܘܪ̈ܝܐ ܟܐ ܓܡܥܝ ܗܘܘ ܟܣ ܢܗܪܐ ܘܒܫܠܝ ܗܘܘ ܡܐܟܘܠܬܐ ܕܐܟܝ ܒܣܦܪܐ ܠܡܠܟܐ ܥܒܪ ܗܘܐ ܓܘ ܗܝܟܠܐ ܩܐ ܡܟܦܬܐ ܕܓܢܗ ܩܡ ܐܠܗܐ، ܩܕ ܡܘܕܝ ܗܘܐ ܝܠܗ ܪܓܐ ܕܐܠܗܐ، ܐܘܦ ܐܘܢ ܝܠܗ ܙܡܢ ܩܐ ܢܛܪܬܐ ܕܐܘܡܬܐ ܐܫܘܪܝܬܐ. ܟܗܢ̈ܐ ܟܐ ܫܠܚ ܗܘܐ ܠܗܘܢ ܓܘܠܐ ܕܡܠܟܘܬܐ ܡܢ ܡܠܟܐ. ܟܐ ܫܩܠ ܗܘܐ ܬܓܐ ܕܡܠܟܘܬܐ ܡܢ ܪܫܐ ܕܡܠܟܐ، ܐܘܦ ܣܝܦܐ ܕܡܠܟܘܬܐ، ܐܘܦ ܐܝܣܩܬܐ ܕܡܠܟܘܬܐ. ܟܐ ܡܬܒܝ ܗܘܘ ܠܗ ܩܡ ܐܠܗܐ ܐܫܘܪ. ܡܠܟܐ ܒܪܟ ܗܘܐ ܩܡ ܐܠܗܐ ܐܫܘܪ ܘܒܬ ܫܩܠ ܗܘܐ ܡܘܡܝܬܐ ܩܕ ܠܐ ܝܠܗ ܚܛܝܐ ܠܐܫܘܪ. ܟܗܢܐ ܡܚܝ ܗܘܐ ܠܗ ܟܦܘܠܐ ܩܐ ܡܠܟܐ، ܩܕ ܕܡܥ̈ܐ ܕܥܝܢܗ ܐܬܝ ܗܘܘ ܘܨܠܝ ܗܘܘ، ܘܩܕ ܡܚܦ ܗܘܐ ܠܗ ܩܡ ܡܠܟܐ ܟܣ ܐܠܗܐ، ܩܕ ܡܠܟܐ ܪܓܫ ܗܘܐ ܗܘ ܝܠܗ ܪܓܐ ܕܐܠܗܐ ܐܘܦ ܪܓܐ ܕܐܘܡܬܐ ܐܫܘܪܝܬܐ. ܐܢܐ ܠܐ ܝܘܢ ܚܛܝܐ، ܝܐ ܐܠܗܐ ܕܐܠܗ̈ܐ. ܠܐ ܝܘܢ ܗܘܝܐ ܡܫܡܪܢܐ ܥܠ ܓܒܐ ܕܩܕܝܫܘܬܘܟ. ܠܐ ܡܝܬܚ ܚܪܒܐ ܠܐܫܘܪ. ܠܐ ܙܕܥܬ ܠܡܘܕܝ ܕܐܠܗܐ ܗܘܡܙܡ ܠܗ. ܗܘ ܒܬ ܫܡܥ ܠܨܠܘܬܘܟ ܘܒܬ ܡܦܪܐ ܠܡܠܟܘܬܘܟ. ܗܘ ܒܬ ܡܩܘܐ ܠܡܠܟܘܬܘܟ. ܒܬܪ ܡܠܟܐ ܫܩܠ ܗܘܐ ܩܘܠܐ، ܟܗܢܐ ܟܐ ܡܕܥܪ ܗܘܐ ܠܗ ܡܫܩܐ ܕܡܠܟܘܬܐ ܩܐ ܡܠܟܐ، ܩܕ ܚܕ ܓܗܐ ܐܚܪܬܐ ܗܘܝܐ ܝܠܗ ܡܠܟܐ ܕܐܬܘܪ. ܚܝܐ ܐܫܘܪ. ܟܗܢܐ ܗܕܟܐ ܒܬ ܨܠܝ ܗܘܐ. ܒܐܘܪܚܐ ܕܪ̈ܚܡܘܟ ܐܠܗܐ، ܡܠܝܨܘܬܘܟ ܝܠܗ ܫܒܘܩ ܕܗܘܚ ܝܪܬܢܐ ܕܫܢ̈ܐ ܕܚܕܘܬܐ ܒܫܠܡܐ، ܝܐ ܐܠܗܐ. ܢܝܣܢ ܒܪܛܢܐ ܠܟܘܟܓܐ، ܐܝܪ ܠܘܪܕܐ ܕܥܫܬܪ. ܚܙܐ ܠܢ ܠܒܘܠܐ ܕܬܡܘܙ ܥܠ ܟܘܚܢ̈ܐ ܕܚܛ̈ܐ. ܫܒܘܩ ܛܒܚ ܘܐܝܠܘܠ ܡܝܬܝ ܕܠܘܠܐ ܘܩܢܛܘܦܐ ܕܥܢܒ̈ܐ ܬܠܝ ܥܠ ܩܝܣܐ. ܫܒܘܩ ܬܪܘܝ ܬܫܪ̈ܝܐ ܝܗܒܝ ܚܒܪܐ ܚܕ ܡܢ ܕܗܘ ܐܚܪܢܐ ܒܚܠܨܬܐ ܕܥܢܒ̈ܐ. ܫܒܘܩ ܬܪܘܝ ܟܢܘܢ̈ܐ ܡܝܬܝ ܡܢܝܚܬܐ ܘܐܫܒܩ ܘܐܕܪ ܠܨܘܡܐ. ܩܬܘܟ ܐܠܗܐ ܕܐܠܗ̈ܐ ܗܘܐ ܝܩܝܪܐ ܫܡܘܟ. ܝܘܡܐ ܕܐܫܬܐ، ܢܝܫܢܩܐ ܕ10 ܕܝܠܝܬ̈ܐ ܕܐܠܗܐ ܐܫܘܪ ܟܐ ܦܝܫܝ ܗܘܘ ܡܘܬܝܐ ܠܡܕܝܢܬܐ. ܝܘܡܐ ܕܫܒܥܐ، ܐܠܗܐ ܐܫܘܪ ܟܐ ܛܫܝ ܗܘܐ ܠܗ ܓܢܗ. ܐܗܐ ܝܗܘܐ ܚܕ ܪܡܙܐ ܩܕ ܐܠܗܐ ܐܫܘܪ ܪܚܫ ܠܗ ܦܠܫܐ ܡܢ ܬܝܡܬ، ܝܢ chaos. ܓܪܓ ܐܢ 10 ܐܠܗ̈ܐ، ܝܢ ܝܗܘܐ 10 ܕܝܠܝܬ̈ܐ ܕܐܫܘܪ، ܛܥܘܝ ܗܘܘ ܒܬܪܗ، ܡܫܟܚܝ ܗܘܘ ܠܗ ܘܦܪܩܝ ܗܘܘ ܠܗ ܡܢ ܬܝܡܬ. ܒܚܙܝܐ ܝܘܚ ܩܕ ܐܠܗܐ ܐܝܬ ܗܘܐ ܠܗ ܪ̈ܓܘܬܐ ܝܢ ܩܕܝܫ̈ܐ ܕܗܝܪܢܗ. ܝܘܡܐ ܕܬܡܢܝܐ، ܡܠܟܐ ܒܬ ܫܩܠ ܗܘܐ ܐܝܕܐ ܕܐܠܗܐ ܐܫܘܪ ܘܡܬܦܩ ܗܘܐ ܠܗ ܒܟܠܗ ܐܠܗ̈ܐ. ܐܗܐ ܝܗܘܐ ܝܘܡܐ ܩܕܡܝܐ ܕܡܡܛܝܬܐ ܥܠ ܢܝܫܐ، ܝܢ Destiny Determination Day. ܝܘܡܐ ܕܬܫܥܐ، ܐܫܘܪ̈ܝܐ ܟܐ ܦܠܛܝ ܗܘܘ ܥܠ ܡܝܙܠܬܐ ܒܬܪ ܡܠܟܐ ܘܡܠܟܬܐ. ܪܡܙܐ ܕ10 ܐܠܗ̈ܐ ܟܐ ܡܬܒܝ ܗܘܘ ܠܗܘܢ ܓܘ ܚܕ ܠܘܓܐ ܪܒܐ ܠܓܠܓܢܬܐ ܘܣܘܩܠܬܐ ܒܕܗܒܐ ܘܒܪ̈ܓܢܝܬܐ. ܟܠܣܟܐ ܘܡܠܟܝܬܐ ܟܐ ܦܝܫܐ ܗܘܐ ܓܪܫܬܐ ܒܬܠܬܐ ܣܘܣܘ̈ܬܐ. ܡܝܙܠܬܐ ܟܐ ܦܠܛܐ ܗܘܐ ܡܢ ܕܪܘܙܐ ܕܥܫܬܪ ܥܠ ܐܘܪܚܐ ܩܐ ܒܝܬ ܐܟܝܬܘ، ܒܝܬܐ ܕܒܢܝܬܐ ܕܚܝܘܬܐ ܐܪܥܢܝܬܐ. ܥܠܡܐ ܟܐ ܦܐܫ ܗܘܐ ܥܠ ܢܗܪܐ ܩܐ ܬܠܬܐ ܝܘܡܢ̈ܐ. ܝܘܡܐ ܕ10، ܐܠܗܐ ܐܫܘܪ ܟܐ ܙܝܚ ܗܘܐ ܠܓܠܝܒܘܬܗ ܘܟܐ ܗܘܝ ܗܘܐ ܡܢ ܟܠܗ ܐܠܗ̈ܐ ܕܐܪܥܐ ܘܫܡܝܐ ܓܘ ܚܕ ܣܘܦܪܐ ܪܒܐ ܫܦܝܪܐ ܘܦܪܝܐ ܓܘ ܒܝܬ ܐܟܝܬܘ، ܗܠ ܕܥܪ ܗܘܐ ܠܗܝܟܠܐ ܩܐ ܢܝܫܢܩܐ ܕܓܘܪܐ ܒܝܠ ܐܠܗܬܐ ܕܚܘܒܐ. ܐܗܐ ܓܘܪܐ ܝܢ Rite of Spring ܝܗܘܐ ܢܝܫܢܩܐ ܕܛܥܘܢܬܐ ܩܕ ܫܬܐܣܝ ܗܘܘ ܚܬܪܓܡܘܬܐ ܚܕܬܐ ܠܐܪܥܐ ܘܪܫ ܫܢܬܐ ܚܕܬܐ. ܝܘܡܐ ܕ11 ܝܗܘܐ ܪܡܙܐ ܬܪܝܢܐ ܕܡܡܛܝܬܐ ܠܢܝܫܐ، ܝܢ second determination of destiny. ܐܠܗ̈ܐ ܟܐ ܓܡܥܝ ܗܘܘ، ܚܠܛܐ، ܐܠܗ̈ܐ ܟܐ ܓܡܥܝ ܗܘܘ ܩܕ ܡܩܪܒܝ ܗܘܘ ܦܠܛܐ ܕܒܢܝ̈ܢܫܐ. ܝܘܡܐ ܕ12 ܐܠܗ̈ܐ ܟܐ ܕܥܪܝ ܗܘܘ ܠܗܝܟܠܐ ܕܓܢܝܗܝ. ܘܗܕܟܐ ܙܝܚܝ ܗܘܘ ܠܗ ܐܒܗ̈ܬܢ ܩܕܝܡ̈ܐ 12 ܝܘܡܢ̈ܐ ܕܐܟܝܬܘ. ܗܘܝܐ ܪܫ ܫܢܬܐ ܚܕܬܐ 67 65 ܩܐ ܟܠܘܟܘܢ، ܘܡܚܨܘܨܐ ܣܗܡܐ ܙܘܕܐ ܩܐ ܒܢܝ̈ ܡܠܬܢ ܐܝܟܐ ܕܝܢܐ ܓܘ ܪܒܐ. ܨܠܘܝܚ ܡܢܬܝܬܐ ܩܬܝܗܝ ܦܘܪܩܢܐ. ܐܝܬ ܠܝ ܪܒܐ ܛܥܢܬܐ ܕܡܢܬܐ ܡܢ ܟܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ ܩܕ ܫܘܪܟ ܠܘܟܘܢ ܘܦܩܕ ܠܘܟܘܢ ܐܕܝܘܡ ܝܘܡܐ. ܐܘܦ ܡܢ ܥܠܝܡ̈ܐ ܥܠܝܡܝ̈ܬܐ ܘܩܕ ܚܕ ܫܘܠܐ ܪܒܐ ܫܦܝܪܐ ܥܒܕ ܠܗܘܢ، ܠܐ ܝܬܘܢ ܒܚܫܒܐ؟ ܡܠܟܬܐ ܕܐܬܘܪ، ܘܪܢܝܟܐ ܐܘܪܕܫܗܝ. ܡܠܟܐ ܕܐܬܘܪ، ܕܝܘܝܕ ܒܒܐܕܠܝܪ. ܩܫܝܫܬܐ ܪܒܬܐ، ܠܝܢܐ ܠܙܪ. ܟܗܢܐ ܪܒܐ، ܕܢܝܐܝܠ ܒܒܐܕܠܝܪ. ܚܡܬܐ ܕܥܫܬܪ، ܐܠܒܪܬ ܕܘܝܕ، ܕܒܢܝܐ ܓܠܢܐ، ܘܗܕܣܐ ܐܝܣܐ، ܘܢܝܫܢܩܐ ܕܠܝܢܐ ܡܠܟ. ܘܡܝܩܪܬܐ ܒܠܐ ܝܘܚܢܢ. ܣܪܒܙܐ ܕܐܫܘܪ، ܒܪܘܢܐܝܠ ܐܘܪܕܫܢܝ. ܐܝܬ ܠܝ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܥܡܬܝ ܙܘܒܠ ܡܝܩܪܬܐ ܐܓܠܢܬܝܢ ܘܪܕܐ، ܩܕ ܟܠ ܫܢܬܐ ܗܝܪܐ ܠܝ ܒܕܐܗܐ ܡܣܠܐ. ܡܢ ܪܒܐ، ܐܝܬ ܠܝ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܦܠܘܪܢܣ ܣܪܓܝܣ، ܩܕ ܕܐܢܝ ܓܘܠ̈ܐ ܫܦܝܪ̈ܐ ܕܡܠܟܐ ܘܬܓܐ ܕܒܬ ܠܗ ܩܬܢ، ܘܝܐ ܪܒܐ ܒܣܝܡܬܐ. ܫܪܝܟ ܠܘܟܘܢ ܥܡܢ، ܐܠܗܐ ܡܢܬܐ ܡܢ ܟܠܘܟܘܢ، ܚܝܐ ܐܬܘܪ.